에리마 나상아 나사차오 나사콘마다 자고노 주문 기상 한쪽으로 매는 가발 뜻하대오 벨류타레 에이 허리 건강 빨간불 카자마이가 빨간불 미양 편이바리 허리 건강을 지키려며 카자마이고 테네진의 소루시에너 가벼운 가방을 메어야 한다. 뽑아도 레이리고 레야마 피바이 허리 건강을 위해서는 가방을 메지 않는 것이 좋다. 카자마이도 했으니 레이물이라 가오마이도 또 뼈하라. 아니에요. 대파대오 벨류리 수이 카자마이 뜻나 시라는 뼈 빨간 분은 나쁜 거예요. 마가오네 이야. 가방을 계속 같은 방향으로 매면 허리 건강에 좋지 않다. 뚱이너 디렉션 고에 루니메스리너 카자마이야 마가오네 마우레. 가방을 오랫동안 매는 것을 허리 건강에 해가 될 수 있다. အချိန်ကြာကြီးလွဲကိုလွဲထားတဲ့ဥစ္စာကခါကြမှာပြဿနာရှိလာနိုင်ပါတယ်အဖြစ်နဲ့တူတဲ့ဥစ္စာကဘာဖြစ်မလဲ 또 계속 같은 방향으로 매면 뚱이너 디렉션 바고 ပဲလွဲတယ်ဆိုရင်네, 도축하다는 때문 투자는 둘의 우사 미니니 뭔 다음에 도축하다, 색다르다, 특히하다, 특별하다. 하나 두어번호 특별하다, 투차네 번. 자두는 또 소리에 투차니. 네, 도축하다가 때문 투차래. 때문 투차의 범사네 간판, 사인보드. 지나가는 사람들의 시선 끌다서 아미 알고 쏠사네. 시선을 끌다, 아미하고 쏠사니. 사로잡다는 아미하고 판단하기. 사로잡았어요. 눈길을 주다. 눈길을 주다가 관심을 주다. 소리변에 도와주네. 생wen사 못 비라. 색다른 모양의 간판이 사람들의 눈길을 사로잡고 있다. 또 투자의 봉산의 삶모가 소리너 누리의 아미하고 판단의 시발에 눈길을 사로잡고 있다. 판단이발에. 또 투자의 소리사가 도톡하반에 도와주래. 간판 장별에. 누리의 아미하고 판단이. 만에 아고보로 파지면어 간판의 모양을 동일시켜 사람들이 한눈에 볼 수 있다. 사이먼 봉산이고 빵쓰레마다니 누리가 내 눈이야래 마고 미네만 피바이. 아니에요. 하고는 몇할 리베네 꼴로니 눈에 뜨는 간판을 만들기 위해 눈에 마틴이야오 눈에 뜨다는 거네. 눈에 마틴이래 삶하고 뷰러포드였으니 사람들이 노력하고 있다. 누리가 조사를 시발. 지나치게 큰 간판을 지나다니는 사람들에게 방해가 된다. 논전소안에 찌마 올라타래 삶모를 가서는 폈도안이래 둘이시고 방해가 된다서 아나우샤 피시바이. 아니에요. 비유지. 네. 네, 색다른 모양의 간판이 사람들의 눈길을 사로잡고 있다. 취업률 석 달째 제자리 걸음. 알론 원에랭가 똥라자마 뭐 노돈이야마 미유디바고 래 정부의 현실적인 대책 필요해. 소야의 뭐 레드리산의 우부디 루아바리. 현실적인 대책이 필요하다. 정부의 새 대책으로 취업률이 올라가게 될 것이다. 소와 우리의 구리네 로간 레이니가 달라보려 필라마 피데. 정부의 대책으로 취업률이 더 이상 떨어지지 않았다. 이제 보기로 짜도 봐고 취업률의 변화가 심하여 빈탄라비 나왔으면 소야가 대책을 마련하고 있다. 우리리고 비슷한 예시래. 취업률을 높일 수 있는 정부의 실현 가능한 대책이 요구된다. 네, 취업률이고 현재나임에 소야의 레드리산더 피나이지 시대 우버리리고 땅소 타바리 요구된다가 땅소래. 로아데이서 시에는 요구되다. 네, 4번. 다가로 우버리 에때네တက်လာလို့ပါမယ်ဆိုတာကမှားတယ်။ဘာဖို့လဲဆိုရင်အစိုးရကဒီချွတ်မျိုးတွေက3လစတိုက်ကိုကြာနေဂျေဇာဒီကော်နမီဆိုရတဲ့ပြသူနေရာကနေမရွေ့ဘူးဖြစ်နေရ။သူနေရာမှာသူလိုင်းလျှောက်နေရတယ်ဆိုတော့မရွေ့ဘူးနော်။လက်တွေ့ဆန်တဲ့ဥပဒေလိုအပ်နေတယ်လို့ပြောထားတယ်။ပြုံးရှိကြောဒေချေကြီးဖိလို့ခါတာ။အဲဒါနံပါတ်4ရမယ်ပေါ့နော်အထင်မှန်တဲ့ဂျုံတာပန်စာပုံ။ဒီထက်ပိုပြီးမကြတော့ဘူးဆိုတာကမကြတော့ဘူးလို့ပြောထားမဟုတ်ပဲねသူနေရာမှာသူပဲရှိနေငြိမ်းနေရမှလည်းဖြစ်ဘူး။ဒီချက်ကိုပြင်ဆင်ပေးလျက်ရှိပါတယ်လည်းမဟုတ်ဘူးเนาะပြောင်းလဲမှုတွေအတွက်အစိုးရဥပဒေပြင်ဆင်မှုလိုအပ်နေပါတယ်လို့ပြောထားတာပေါ့เนาะအဲဒါကြောင့်မလို့ပြင်ဆင်မှုတော့မလုပ်ကြသေးဘူး musical လို့မှန်တဲ့ဒရာမာ musical နဲ့တွေ့ရ drama တဲ့ 볼거리 많아져 ကြည့်စရာတွေများလာခဲ့ပါတယ် musical plus drama အဲ့လိုပုံစံဖြစ်သွားမှာเนาะ musical과 드라마를 함께 보면서 그러다가 지에네 찌부 뼈물부 야보를ဖြစ်လာခဲ့ပါတယ် 즐길 수 있게 되었다서 말해 뮤지컬이 드라마로 만들어져서 뮤지컬과 드라마님의 비록 비에 남았으리는 구경할 수 있게 되었다. 레바지 슈보 야보를 편하게 말이.
드라마가 뮤지컬로 만들어져 즐길 수 있는 것이 많아졌다. 드라마가 뮤지컬에 비롯비나 마스리노 뼈물리야 메이아리가 냐라게리. 드라마와 뮤지컬이 함께 만들어져서 구경할 거리가 많아졌다. 에리마 블루니아리베 시와자 나와자 마네우사 라이지 메스리 좀 냐라리 스루사마스 피아 어, 동네 리리아 나고리아 네, 유보 조심해. 시가 네. 드라마가 뮤지컬에 넣어놔라. 드라마는 뮤지컬가 아주 비롯놔라. 드라마오 뮤직의 니네 로바. ဟုတ်တယ်။အဲ့ဒါနံပါတ်3ဖြစ်မယ်။အတူတူပြုလုပ်သွားတယ်ဆိုတဲ့အကြောင်းအရာမပါဘူး။함께ဒါမှမဟုတ်같이အဲ့လိုပုံစံများနော်같이 만드는 드라마အဲ့လိုပုံစံမျိုးပြောထားမှာမဟုတ်ဘဲね။ musical နဲ့တွေ့သွားတဲ့ drama ဆိုတော့ drama က musical ပုံစံမျိုးတွေဖြစ်လာရင်ဒါကြောင့်လို့ musical drama ဆိုတဲ့အစာမျိုးရှိသေးတယ်နော်။ကပြီးချင်းနဲ့ဆိုကြတဲ့ဥစ္စာတချင်းဆိုတာအများကြီးပါမယ်နော်။ 배구팀 젊은 옷 갈아입고 헐헐 날다. 배구팀의 리베가 자요. 베이스볼 가사의အဖွဲ့ကိုပြောချင်တာ။ baseball ကစားတဲ့အဖွဲ့က 젊은 옷ဆိုတာငယ်ရွယ်တဲ့အဝတ်အစားဆိုတာသူတို့ရဲ့ငယ်ရွယ်တဲ့သူတွေနဲ့အစားထိုးတာဂရိုက်တာကပြောင်းဝတ်တယ်ဆိုတာပြောင်းလဲလိုက်တာပြောင်းလဲပြီးတော့ hot hot ဆိုတာကပြန်တဲ့ပုံစံကိုပြောချင်တာပေါ့နော် hot hot နာတာဆိုတာကပြန်နေကြပါလေလုံးဝအထက်ကိုတက်သွားတာကစားသမားတွေကငယ်တဲ့သူနဲ့အမြဲတမ်းလဲလဲနေရတယ်ဟုတ်တယ်မလားအဲ့လိုပုံစံမျိုးဆို 네, နော်သူ့ရဲ့ပြိုင်ဆိုင်မှုသူ့ရဲ့အောင်မြင်မှုရတက်သွားခဲ့တယ်ပေါ့အဲ့လိုပုံစံမျိုး배구 팀과 유니폼 고 변해도알아 아니에요. 젊은 네, 선수로 구성된 후 경기가 시작되었다. 병원사 내게라. 내외의 그사도만의 병내비에 펄시비나 아니에요. 병원사 내게에 쏘아대디အောင်မြင်မှုတွေ ရှိနေတာပေါ့နော်. 젊은 선수로 바뀐 후 경기 결과가 좋아졌다. 내외도 그사도만의 병내비나 마스터이노 병원 리셋이가 강하게 봐요. 맞나? 많이. 오케이. 경기 결과가 좋아졌다는 맞아요. 병원 리셋이가 강하게 새 옷으로 갈아입은 후 경기를 준비하고 있다. 이다이요. 새 부동산 정책. 부동산 소와 HME 조성 어때의 우버디. 정책. HME 조성 어때 HME 조성 우버디. 우버디 어때 고ပြောချင်တာပေါ့နော် 효과는 고အကျိုးအနေစဉ်ထားထားပြီးတော့မှဝီဂွန်ဩကာဒီတာထင်မြင်ချက်တွေကဆက်လက်ပြီးတော့ဖြစ်နေပါတယ်ဩကာဒီတာတွေပဲကဆက်လက်ပြီးတော့ဖြစ်တယ်ဂီစုခါတာဆွဲတွေပဲတွားတူပဲသူ့ရဲ့အကျိုးအနေတင်ကိုထင်မြင်ချက်တွေကိုဆက်လက်ပြီးပြောနေကြတယ်새 부동산 정책이 거둔 효과에 사람들의 관심이 쏠렸다. 우버리ပေါ့နော် HME အကျိုးဆောင်ဥပဒေအသစ်ကနေပြီးတော့ခေါ်သူတာဆိုတာကစိုက်ထုတ်ထားတဲ့အကျိုးအနေတင်မှာဆိုရင်တော့လူတွေရဲ့စိတ်ဝင်စားမှုတွေက쏠렸다ဆိုတာကမြင့်တက်နေပါတယ်사람들이 새 부동산 정책이 거둘 효과를 기대하고 있다. 누리가 HME အကျိုးဆောင်ဥပဒေ HME ဥပဒေအသစ်ကနေပြီးတော့ယူဆောင်လာမယ့်အကျိုးအနေတင်တွေကိုမျှော်လင့်လျက်ရှိပါတယ်မျှော်လင့်နေရဆိုတဲ့အကြောင်းမပါဘူးလူတွေကထင်မြင်ချက်ကြောင့်အကျိုးအနေတင်ရှိတယ်အကျိုးသက်ရောက်မှုရှိတယ်ပေါ့နော်ဥပဒေအသစ်ကိုတည်ထောင်နိုင်ခဲ့ပါတယ်새 부동산ဒါလည်းမဟုတ်သေးဘူး새 부동산 정책 효과에 대해 안에ပတ်သက်ပြီးတော့လေအကျိုးအနေတင်နဲ့ပတ်သက်ပြီးတော့사람들의 의견을 나누었다လူတွေရဲ့ထင်မြင်ချက်တွေကိုမျှဝေခဲ့ပါအဲ့မှာ1နဲ့4နဲ့မှာဘယ်ကအမှန်ဆုံးလဲ 네, နံပါတ်4ကအမှန်ဆုံးပဲဒါကတော့စိတ်ဝင်စားမှုတွေစိုးလိတာဆိုတာကဖြစ်နေခဲ့ပါတယ်ပဲပြောထားရဲ့ဒီဟာကမှစိတ်ဝင်ဒီသူ့ရဲ့ထင်မြင်ချက်တွေကိုပြောကြရဲဆိုတော့ဒါအတိအကျပတ်ဝင်နေနော်ဩကာဒီတာရဲ့စာနာနူတာကိုပြောင်းပြီးသုံးထားလို့ကြောင့်မလို့ဂျုံတာဘွန်စာဘွန်중부지방비 오락가락 알레바이ဒေသမှာရှိတဲ့မိုးကသွားလိုက်လာလိုက်တွေရွာလိုက်တိတ်လိုက်နဲ့နေရီ까지 이어져နက်ဖြန်ဒီဆက်လက်ပြီးတော့ဖြစ်နေမှာဖြစ်တယ်중부지방을 내일 하루 종일 비가 내릴 것이다မနက်ဖြန်တရက်လုံးမိုးရွာမှာဖြစ်ပါတယ်ဟုတ်လားတရက်လုံးမိုးရွာမှာလား아니에요 오락가락လို့ပြောထားတယ်ရွာလိုက်တိတ်လိုက်중부지방을 비가 그쳤다가 내일 다시 내릴 것이다မိုးတဲ့ရာကနက်ဖြန်ထပ်ပြီးတော့မိုးရွာမယ် 아니에요. 아니에요 중부지방을 내일까지 쉬지 않고 비가 내릴 것이다. 나베니로 표현 예소네 봐주고요. 계속 사다이 모유아마, 사다이 모유아마. 내일까지 비가 내렸다, 그쳤다를 반복할 것이다. 남편한테 모유아마 떼라고 사다이 색하들 랩시네마 제바에 나말리 4번 영화 사랑 역시 체스로사 기대감 속에 연애 자리 테마 개봉 첫날 총리자들의 예ပထမဆုံးရက်မှာပဲဝန်ကနောက်ချီဝဲသူရေးအတွက်တွေကအိုမန်တော်မောဆိုတော့9000ကိုကျော်သွားပါတယ်။영화 사랑에 대한 평가가 예상과 달리 좋지 않았다ဆိုတော့ 뭐,
တူတင်ခံမှန်းထားတယ်မတူပဲနဲ့မကောင်းကြဘူးအားကြီးရောခွန်ကဲစုကအိုမန်းကိုကြော်သွားရင်9000ကိုကြော်သွားတဲ့အတွက်ကြောင့်မလို့ဟာကောင်းတယ်နော်영화 사랑의 개봉을 기대하고 있는 사람들이 많다. 이 이체는 배들의ထုတ်လွှင့်မှုကိုပေါ့နော်မျှော်လင့်လျက်ရှိနေတဲ့သူတွေကများပါတယ် 기대하고 있는 사람들이 많다. မျှော်လင့်ချက်တွေထဲမှာလို့ပြောသွားရေပေါ့နော်ဒီအကြောင်းပါလာအောင်ထည့်ပြောကြည့်ကြည့်မယ် 기대감이 높아 မျှော်လင့်ချက်တွေကြီးနေတဲ့အတွက်ကြောင့်မလို့ 5만 명이 관람하였다. 9000ကနေပြီးတော့လာရောက်ကြည့်ရှုခဲ့ကြတယ် 평가가 나빠서 평가 မကောင်းတဲ့အတွက်ကြောင့် 오만 관계를 기대하기 어렵다. တော့မကောင်းတဲ့ဥစ္စာနဲ့ဟိုက1နဲ့4ကတော့လောကမှားတယ်ပေါ့နော်အဲဆိုရင်3ပါဆိုရင်ပုံမှန်တဲ့ဥစ္စာကနံပါတ်3ပို့ပြီးတိကျတဲ့ဥစ္စာကိုရွေးချယ်ရတယ်မှန်တော့မှန်တယ်နံပါတ်2ကလည်းမှားရတော့မဟုတ်ပေမဲ့အဲ့ဒီမှာချိုးကပို့ပြီးတော့မှန်တယ်ဒီတရားစာကြောင်းတိုင်းပို့ပါတဲ့ဥစ္စာကအိုမန်းမျိုးမှာပါတဲ့ဥစ္စာကိုရွေးရမယ်ပေါ့နော်9000ကိုကြော်ပြီးတော့နောက်ရှုကြတယ်네, 대형마트 불황 피해에서가 시버의 벽에 사이다. 경제 불황 소위 시버의 막가오라고 표현하잖아. 경제 불황. 시버의 벽에 사이트. 시버의 벽에 막 재래 시장 소화가 요야세리의 매출 영화대가 서로시에너 나 홀로 쑥쑥. 또 디아우 테베 쑥쑥에 대해가 중가하다 소에 대해 တက်နေပါ 뚜뚜쿠레베 တက်နေတယ် 대형마트과 재래 시장을 불황 속에서도 매출이 상승하였다. 나 홀로가 တက်နေတာ မတက်ဘူး대형마트가 불황 편에서 짜네 호박가 짜네 대형마트들이 영문 강의 도장 뭐 제일 시장만 변이 영향을 다 배고 너 네, 대형마트의 매출이 상승하다서 말이노 땡이에서 대형마트가 뭐 강원도 뼈 다르자 말이 불황이지만 대형마트가 재래 시장을 매출의 영향을 받지 않았다. 시보이마 강원배 매네 보노 대형마트의 재래 시장이 양화리 마스리노 영향이 뭐 미야시게 봐. 너무 잘이 뭐 미야시게. မလေးပါ နံပါတ် 4 네. 대형마트는 매출에 어려움이 있지만 양화리만 캐캐시 배매래 재래시장 가수는 양화리가 떠나게 말해 매출이 높다. 낮에는 화창, 네개만 마소리는 화창하다는 말다. 야두두가 찌는 일에 밤부터 곳에 따라 비방울 뚝뚝 야바간이 싸비로 니아벌레 비로마 모세리리가 뚝뚝 소아가 짜센 일에 낮에는 흐리고 밤부터 장국에 비가 내리겠다. 네개만 마 오마이니에서 마이 네개만 마 오마이니에 잘 공배. လုပ်ပေးလို့ရမယ်နံပါတ်2နဲ့3တွေပဲရှိမယ်နေကဘမှာဆိုရင်တော့ online နေပြင်မယ်ညဘက်ကနေစပြီးနိုင်ငံလုံးမှာမိုးရွာမှာဖြစ်ပါတယ်နိုင်ငံလုံးလို့ပြောထားတာချောင်းကု아니에요 곳에 따라서 니야ပေါ်လိုက်ပြီးတော့မှနံပါတ်3ဖြစ်မှာပေါ့နော်낮에는 맑겠으나နေကဘမှာဆိုရင်တော့ကျင်နေခဲ့ပြင်မယ်ညဘက်ကနေစပြီးတမင်일부ဆိုတာကအချို့သောဒေသတွေမှာဆိုရင်တော့မိုးရွာမှာဖြစ်ပါတယ်ဖိကဝကတာမိုးရွာမှာ 네. 로? 네. 정답ပြဘယ်လောက်လဲ 똥. 3 물렁해도 포도주 소비. 시버의 뼈가 말해 또 포도주와 잡이와의 양화리가 꽁충가 떼ጧ래. 불붙다에 대해 가자요. 미네까리야. 미네까리에서 대세문에 비슷한 가마 또는 불붙다는 경쟁이 심하다 소리배. 미네가 답이 소리야 변찬이도 허려면 심하다. 불붙다는 심하다. 또 EDM 사글로면어. 불붙는 탐의 경쟁. 양화리가 경쟁하자고 뼈가 하디. 이래샤지 봐. 빨리. 너말리.
물론에도 포도주 소비 증가 때문에 포도주의 판매 경쟁이 심해졌다. 시바입자가 말해 포도주 양화 공천과 따와에서 증가 뭐 나네 포도주의 양화리 대세무리가 심해졌다서 빈탄하게 말해. 나도 후진변지지면서 이 불러 말해 업체에서 나 농양을ပြော잖아. 농양이 자리만 대세무리 장 포도주와 민달하게 말해. 아니에요. 양화리 민달라로마 농양이 자 대세무리가 민달라 병면 편이. 포도주 양화 여자물이 장 포도주의 외유물이 여자도아래. 여자물이 말해. 과도하다ဆိုတာအလွန်ကျွံဖြစ်တဲ့ရောင်းအားပြိုင်ဆိုင်မှုတွေကြောင့်ဖိုတိုဂျူထောက်ပံ့မှုတွေကမြင့်တက်လာခဲ့ပါတယ်။ထောက်ပံ့မှုလားဆိုပြီးလား။ဆိုပြီးဖြစ်မှာနော်။ဝေယူရာနဲ့ထောက်ပံ့တာမတူဘူး။ခုံကပ်ဆိုတာကကြာလုပ်ငန်းဘက်ကနေထောက်ပံ့ပေးရမှာကျတို့ကခုံကပ်ယူရဲဆိုတာလေ supplier ကိုပြောကြတာထောက်ပံ့ပေးတယ်လို့ခုံကပ်ကြလို့ခေါ်တယ်။မာဝ် audition들이ရွာမှာရှိတဲ့အသက်ကြီးတဲ့သူတွေကကြည်ခင်းမိဆောက်ထင်းပေးတဲ့ဥစ္စာကဆိုရင်တော့အခန်းကဏ္ဍကထုတ်ကီဆိုတာကထုထဲလာပါတယ်။ထုထဲလာရဲ့ 주메 얼굴에 웃음 가도 웃음 가드 수화가 앞에 편이래. 니타이두의 민나마 비모무리가 앞에 편이래. 농민들은 마을 주민들의 도움에 만족해하고 있다. 아따지의 두리가 휴화가 니타이두리의 꾸니리마 찐난 이바에 아니에요. 가장 리스토인도 아따지의 두리가 가웨비야로 비와노 오바소 아따지의 두리가 마 너무 루 피니자요 호데마. 다음에 두리가 가웨비야에 주야에 상생비의အခန်းကဏ္ဍကထူထဲလာရဆိုနေဒီသူတို့ရဲ့တောင်းဝင်မှုအခန်းကဏ္ဍကြီးမားလာတယ်လို့ပြောချင်တာပေါ့နော်နိုအင်းတွေကတဲ့ဒါ subject ကတော့နိုအင်းမဖြစ်နိုင်ဘူးပေါ့နော်။ဘာလို့လဲဆိုရင်ဂျူမဲနဲ့စာမှာရမှာပေါ့။ရွာမှာရှိတဲ့နေထိုင်သူတွေအကူအညီနဲ့ပေါ့ပျော်ရွှင်စွာနဲ့အလုပ်လုပ်ရရှိပါတယ်ဆိုတာလေမှားတယ်။နေထိုင်တဲ့သူတွေကလုံခြုံရေးအတွက်ပေါ့နော်။အဲစစ်တာအားစုပ်ထိုက်နေအားစိုက်ထုတ်နေကြတယ်။ရွာကအသက်ကြီးသူတွေရဲ့ကျေးဇူးကြောင့်ဂီပုနီထူတာနေထိုင်တဲ့သူတွေကလုံခြုံရေးအတွက်ပေါ့အားစိုက်ထုတ်နေကြတယ်။ရွာမှာရှိတဲ့အသက်ကြီးသူတွေရဲ့ကျေးဇူးကြောင့်စိတ်ချနေကောင်းနေပါတယ်။ဦးစလုံးခါတဲ့ဆိုတာကစိတ်ချနေကောင်းတာနဲ့စင်တူတာပေါ့။ဒီမုံမှုတွေအပြည့်ဖြစ်နေရတော့ကျင်းနေနေကြရဲဆိုလိုက်ပဲ။ဒါမှန်နိုင်ခြင်းရှိမယ်သူထက်မှန်ရင်တလားအခုလိုက်ရှာကြည့်မယ်ပေါ့နော်နေထိုင်တဲ့သူတွေကအလုပ်ကိုတေချာလုပ်ဖို့အတွက်စူးစမ်းနေတယ်အသက်ကြီးတဲ့သူတွေစီကိုကျေးဇူးတင်နေရရှိပါရဲ့တဲ့ မတော့ နံပါတ်3ပဲဖြစ်မှာနော်ကွက်တီတူအောင်လိုက်ရှာရရဲ့ဆိုတော့ခန်းစားဟာတာပါမပါဘူးအဲဒါကြောင့်နံပါတ်3ကကွက်တီပဲဟာလျူဆိုတာကကြတော့ K wave ကိုပြောချင်တာနော် K wave ကြောင့်နာမည်ကြီးလာရဲ့ဘေဦးနာမည်ကြီးတာကဖုတ်ပါကပောက်ကွဲထွက်သွားရဲဆိုအရင်နာမည်ကြီးသွားမှာဟဲဝဲခွန်ကိုနိုင်ငံခြားကြော်ညာတွေမှာလေယူထုံတောင်းဆိုမှုတွေက Jure EO ဆိုတာက EO ကြည်တာဆိုတဲ့ပဲဆက်လက်ပြီးတော့ဖြစ်နေရနော်ကောင်းလာတန်းစီနေကြပါရဲ့တဲ့ဟာလျူဘေဦးနဲ့တော်တော်ကြီးအင်ဂီလို့တော်တော်ကြီးအင်ဂီဆိုတာကြာစင်းနေနာမည်ကြီးမှုရဲ့ဖုတ်ပိုင်းနဲ့သက်ဆိုင်တာထားရဲ့အဲ့မှာဒီမှာနေပြီနော်ခီဝယ်ဒီကရောကြနေတယ်ပြောရဲမှာတယ်인기를 끌기 위해서 해외 광고에 많이 출연해야 한다. 출연하다가 빠오냐면 능해자도냐리마 야지 빠오냐마 피빠이 네메지보도 아니에요. 또 인기가 할리우드 배우거나 개뼈상가 니비로 인기 폭발 네메지비로 능해자도냐리마 네메지야죠 빠오는야야 뭐 네메지베네 빠오는 거냐. 인기에 상관없이 해외에서 네메지단에 쓰다몸시 되는 능해자마 쪼냐리마 빠오보도 따오서부리고 야시레 예시래. 말이노. သက်သက်မှုရှိတာနာမည်ကြီးမှလုပ်လို့ရမှာနော်ခွန်အင်ဂီရဲ့ order 명서ကြီးမားသောအောင်မြင်မှုတွေရရှိနေတယ်해외 광고 출연 요청နိုင်ငံခြားတော်ညာတွေမှာပါဝင်လာတဲ့တောင်းဆိုမှုတွေကဆက်လက်ပြီး မှန် တော့ ပါတယ်မှန်ပါတယ် မှန်တယ်နော်정답은 황금 영유가 자로 슈루묘배 빼예시 여행 업계 오랜만에 웃어 기도 농간이가 제자인이만 힘어라 봐요 오랜만에 웃어 제자인이만 힘어니 긴 영유로 여행 업계가 오랜만에 활기를 찾았다. 신라라의 빼예시리자 기도 농간이가 제자인이만 떠줘무고 변해비 샤보이는 게 봐요. 빼예시 소라네 영유네야 도와주래. 너 황금가 데메테라. 얘 샤바레 빼예시 소리배.
ပြောချင်တာပေါ့နော်ခီးသွွားလုပ်ငန်းတွေ okay တွေကအချိန်ကြာရေးနေမှာညီမောနိုင်တယ်တကြောမှုကို ဖြစ် ရှ လာ င်းပြခဲ့တယ် ဖြစ်လာ 짧은 영유에도 여행을 하려는 사람이 여전히 많다. 또 다음에 빼예시 말에 မှန် 시장 보려고 내래 또가 이남의 미안이 바에 မှန် 말에 영유가 마실라이려 잡으로래 마시우소 안 မှန် 말에 영유로 별하에 영유 기간 동안 업계는 만족할 만한 여행 상품은 준비했다. 지난로 야매 기도 패키지고 비생게 말해. 아니 မှ 비생 န် 기도 တိ 패키지네 버터를 삼아 봐오. တိ number အီ 2. ရဘအီရ 1번. 긴 영유로 여행 업계가 오랜만에 활기를 찾았다. 변해 비로마 체인자이니마 예샤는 게라 피파래. 배추 생산 과자로 배추에 대비가 거비도 တန် နော်sinh sảnကထုတ်လုပ်တာခွာအင်းဆိုတာကအလွန်ကျွံဖြစ်လာရင်ထုတ်လုပ်တာကအလွန်ကျွံဖြစ်လာရင်농민들 한섬 가자로လယ်သမားတွေကဟန်ဆမ်ကတပ်ပြင်းချလာတယ်လယ်သမားတွေကတပ်ပြင်းချနေကြပါလေဆိုတော့အလွန်ကျွံထုတ်မိသွားတဲ့အတွက်ကြောင့်မလို့သိပ်ပြတ်တာပေါ့နော်အများကြီးဖြစ်သွားတယ်ထုတ်လုပ်မှုတွေကအများကြီးဖြစ်သွားတဲ့အတွက်ကြောင့်သူတို့ကထုတ်လုပ်မှုတွေများရဲဆိုရင်ဈေးလျှော့ပြီးရောင်းရတဲ့အတွက်ကြောင့်မလို့တပ်ပြင်းချနေကြတယ်ထုတ်လုပ်မှုနေရင်ပိုစည်းကြည့်ရဟုတ်တယ်မလား 배추의 생산량이 부족하여 아. 부족하다서 말이노 농사가 잘 돼요. 레드마 레디 잡히다 아니에요. 아. 힘의 차이 따서 비한 편인자리 비피는 자에 적게 말리. 생산한다. 내리베 통미도 해서 말이노 과일 말리. 도 리가 파나 두야메노 과일 Yes. 파나에 필요 이산과 로에단에 태고 톨로미도 하비로 농민들이 힘들어 한다. 레드마리가 빈만 잡아리디 소비 심리가 외유의 세컨사절이 세이치니리야 동바람 소화가 뇌우리로 뮤베 뇌우리로 뼈비들이 좋은 거예요. အဲ့လိုပဲလူဘဝမှာအခက်အခဲရှိလာပြီဆိုရင်ဘုံပါရမီအိုးနှင်းကောဆိုပြီးကြားဘူးလေမလား။နေဦးလေးရောက်လာတဲ့ဥစ္စာကိုစောင့်မျှော်နေရပါမယ်ဆိုရင်ဒါကောင်းတဲ့အရာတစ်ခုလာရလို့ပြောချင်တာနော်။နေဦးရတီကအကောင်းဆုံးပဲဟုတ်တယ်မလား။အဲဒါကြောင့်မလို့ဘုံပါရမီဆိုပြီးတောင်းတယ်။စောင်းရတီမှာအေးတဲ့လီဆိုရင်မကောင်းတဲ့အရာကိုပြောချင်တာနော်။ John Kimmer 줄수 없어요. 백화점 매출 기지개의 배가 저 stretching လုပ်နေတာ stretching လုပ်တယ်ဆိုတော့စက်တယ်။ကြောကုန်းတွေပါအောင်နေတာအဲ့လိုစက်လိုက်ပြီဆိုရင်ဘာဖြစ်လာမလဲ။ကြောပြေသွားပြီ။ကြောပြေသွားတော့ပြန်ပြီးတော့ကောင်းလာရင်အချိန်တွေမျိုး positive ဆန်တဲ့အိပ်ပဲမျိုးဆိုလို့ချင်တာဝယ်ယူသူတွေရဲ့စိတ်တွေကကောင်းလာမှာတော့ရောင်းဝတွေကလည်းဘာဖြစ်လာကောင်းလာတာပေါ့ ဝယ်ယူသူတွေရဲ့ဂူမဲဆိုတော့ဝယ်ယူတဲ့လောဘတွေကိုအသက်သွင်းပြီးတော့ဘယ်ခွားဆုံးမေချူဒီနရနာကိုကပုံတိုင်းရဲ့ရောင်းဝတွေကလည်းမြင့်တက်လျက်ရှိပါတယ်날씨의 영향으로 야두우두 장도 표현이야 아니에요. 백화점에 매출이 늘기 위해 행사를 하자. 보여로 될 가마 누리가 수병하자. 보여로 장도 막 봐. 외유들의 심리를 봐요. 반영하다. 외유들의 뭐노 사동도 외유들의 세컨사자리고 영변하되 공다의 뭐 양아 리뷰하고 호언을 얻고 있다. 강문의 마찰이 야리의 시대. မတ်တစ် ဟုတ်တယ်ဒါကြီးကကောင်းမွန်တဲ့နှစ်ချက်ရရှိပါမေချူးချော်တရားတွေပိုင်းမပါဘူးเนาะဘယ်ခွာဆုံးမေချူးတွေကတက်နေတယ်သူတို့ရဲ့ဝေယူခြင်းတဲ့စိတ်ကကြတော့ရှင်းနေဆိုတာကဆိုပြီးရှင်းနေဆိုတာကဝေယူခြင်းတဲ့စိတ်ကိုပြောချင်တာဝေယူမှရမှာဟုတ်ဝေယူရဲ့လောဘတွေကပြန်ပြီးတော့ချိလာတယ်ပေါ့နော်ယုံညုကပါတယ်ယုံညုယုံညု ဟဲ့ ယုံညုရဲ့ဒိဗေကပါတယ်ပိတ်ရရှိနော်ဝန်ကံယုံညုဆိုပြီးပါတယ်ဟုတ်တယ်မလားရွှေပြုပိတ်ရချင်းပိတ်ရရှိပိတ်ရရှိရဲ့မာကြီးမဆိုတာနောက်ဆုံးနာရကရက်နောက်ဆုံးရက်မှာဆိုရင်နော်ယူထုံးချေကျုံကကြတော့ကားလမ်းပိတ်နေတာကိုစိုးတူတို့မုံစားအားကိုစိုးတူတို့ကအဝေးပြေးလမ်းမကြီးကကိုလက်ကိုက်ခင်းနေတယ်ကိုလက်ကိုက်ခင်းနေဆိုတာအဝေးပြေးလမ်းမကြီးကဘာလို့ပိတ်နေရလဲခီးသွားရဆိုရမ်းများလို့ပေါ့နော်နေပြန်ကြတယ်နဲ့ခွေခါလောက်ကြတဲ့သူတွေနဲ့အဲ့လိုမျိုးပိတ်နေတဲ့အတွက်ဆောင်မလို့ကျူထုံးနဲ့ပတ်သက်တဲ့ဥစ္စာပါမယ်ယုံညူရဲ့မှာကြီးမှနိုင်နောက်ဆုံးရက်မှာကိုစိုးတူတို့ရဲ့ဆိုရှင်ကာခန့်ကျူထုံးစားကို accident ဖြစ်တာလား 아니에요. 하고 아니에요. 고속도로 공사 살로웨이 롱리아 자우네 아니에요. 아니요. 고속도로에 몰린 차들로 인해 길이 막혀 많이 막혔다.
영유 비엔이 와마 비 마지막 나인에 비도아이니 아주 왜 하겠나. ဝေးပြင်းကြီးပေါ်ကစုပြုံလာတဲ့ကားတွေကြောင့်လမ်းကအများကြီးပိတ်နေခဲ့တယ်။ယုံညွတ်တဲ့မှာကပိတ်ရတိုင်းမှာဖြစ်ပေါ်လာတဲ့ 교통 혼잡ဆိုတာက 혼잡 ဖြစ်တယ်ဆိုတာကကားရှုပ်ရှက်ခက်တာပေါ့နော်။복잡하다는ဆင်တူတယ် 혼잡하다 ။အဲ့ဒါကိုဖြည့်ရှင်းဖို့အတွက်고속도로를 확장했다။ဝေးပြင်းလမ်းမကြီးကိုချိတ်ထွင်ခဲ့တယ် မတောင်း ။맞다။시청자가 저러 나신도리고 사로잡다가 저러 판사라이드 드라마 대체 드라마 엄마 시청률 상승 효과 톡톡 ကြည့်ရှုနာဆင်သူတွေရဲ့မြင့်တက်လာတဲ့အကျိုးအနိသင်ကထုတ်ထုတ်ကကြောင့်ကောင်းနေတယ်ဆိုတဲ့ပဲเนาะရှင်းချောင်းချရဲ့က익숙하다ယင်းဒီအကျုံးဝင်နေတဲ့တခြင်းကိုအသုံးပြုပြီးတော့ drama ကကြည့်ရှုနှုံတွေကမြင့်နေတာဟုတ်လား အန ဖန်စားလိုက်တယ်ဆိုတဲ့ကျွန်တော်ကမတူညီတဲ့အရာတစ်ခုမှဖန်စားမှာဟုတ်တယ်เนาะယင်းဒီပိသားယာကြီးမှာမဖန်စားခင်ရအောင်시청자들은 시청률이 높은 드라마에 더 많은 음악이 나오기도 원했다. 니마더 드라마. ကြည့်ရှုနှုံတွေမြင်မာတဲ့ drama မှာပုံများတဲ့ခြင်းတွေဖြစ်ပေါ်လာဖို့တောင်းဆိုခဲ့တယ်။ကြည့်ရှုနားဆင်သူတွေကအားညင်အဲကြောင့်လေတင်းတင်းနဲ့ကတော့ကျင်းသေးသွားပြီ။နားဆင်သူကတောင်းဆိုတာမဟုတ်ဘူးနော်။ drama တဲ့ခြင်းကိုနားထောင်နေမှာကြည့်ရှုနှုံတွေကမှမြင့်လာ။ drama 음악을 시청자와 함께 만들어 ကြည့်ရှုတဲ့သူတွေနဲ့အတူတူပြုလုပ်တယ်တဲ့။အားညင် အနည်း ဘယ်လိုမှလုပ်တယ်မှမရှိရနော်။drama 음악ကကြည့်ရှုတဲ့သူတွေစီမှာအချစ်တွေကိုရရှိနေပြီးတော့အဲ့ဒီကြည့်ရှုတဲ့ rate တွေကလည်းမြင့်မားနေတဲ့အခန်းကဏ္ဍကိုလုပ်ခဲ့ပါတယ်။시청률을 높이는 효과를 역할을 했다. 이해봐래. အေး 정답은 4번. 펴서 도와주네. 관광 버스 추락. 기도와 바스카가 추락가 뼈짜도에 아고 뼈짜도아 너. 안전 벨트로 승계 장원 목숨 건지다. 목숨 건지다에 대비가 아따고 깨지는 게라. 기도에 대해 아공long 장원과 아공롱의 이 아따리고 깨지는 게 봐요. 피라샤지 뭐야 니. အေးမတက် 맞대. 관광 버스가 추락했지만 뼈짜게 비밀에 신라이바의 두개가 안서버트 제주정 어걸로 어떠신게 말해 모두 살았다. 어걸로 어떠신게래. 만에 침묵을 깨다소아가 침묵에 대비가 바사고 빼타이 소리배. 깨다서 꿰도아디 바사 빼타가 꿰도아리 소로 말을 하는 거예요. 말이 안 나오는 거예요. အဲ့ဒီနောက်ကွာ 말을 하는 거예요. 가벼워야 필요하면 너. ဟုတ် 가벼워라. 이거만စကားထွက်ပြီလေ김민수 위원과 저 김민수 소의 뜻도엄마 대통령 선거 ತಮರရွေးကောက်ပွဲမှာ 출마설 부인 ပါဝင်မဲ့ကိစ္စကိစ္စလေးစရှိပေါ့နော်အဲ့ဒီအမှန်တရားကို 부인 ဆိုတာက ညင်းဆိုပဲအဲ့လိုကောလာဟလထွက်နေရရှိမှာပေါ့နော်တော့ပါဝင်မယ်ဆိုပြီးတော့အဲ့ဒါကိုအခုမှစကားစပြောရင်ပြန်ပြီးပြောထုတ်လိုက်တယ်ပါဝင်မဲ့ဥစ္စာကို 출마하다 ဝင်ရောက်ရှင်ပြိုင်မဲ့ဥစ္စာကို ညင်းဆိုလိုက်ပါတယ် 부인 하다는ညင်းဆိုသည် 김 의원이 대통령 선거에 나가느냐는 질문에 계속 답하지 않고 있다. စရိုက်မဖြေဘဲနဲ့ရှိနေပါဘူး 그 침묵을 အနည်း 운동하러ပတ်သက်ပိတ်ထားတာပေါ့နော် 침묵လုပ်ထားတာ 침묵လုပ်နေဆိုပတ်သက်ပိတ်ထားတယ် 이거 피자라이기죠. 계속 답하지 않고 있다. 말이. 대통령 선거에 나가겠다고 최종 발표하였다. 빠운맘의 소비 나들어마마 진양해 말이. အနည်း 빠운으로 진양해 너. 선거에 나간다고 선언하자. 빠운의 소비 진양에 가마.
사람들이 연령이တက်ကြွစွာနဲ့ 세야찬도안에 조조개자바이. 아니에요. 아빠하고 나와서 내말 리베잖아요. 선거에 나간다는 것이 사실이 아니라는 입장을 밝혔다. 에리바창을 밝혔다. 퍼석에 말해서 나 침묵을 깨다네 봐주면요. 네. 침묵을 깨다. 야 부인소아가 인소라네 신주게. 부인하다는 인소. 민간 우주선 무사 귀환수로 변화해. 이 민간의 대비가 수완에 맞다 사이니 고바의 우사 복리가 우사고나 복리가 아가다인 무사소 안에겐소안에 귀환수라가 변화리. 안에겐소안에 귀환 변화리 아가다 키도 상품과 변환 타바리. 루리의 번호 앞에 무리마 민간 우주선과 고바의 아가다인가 번호 긴 우주 여행을 마치고 돌아왔다. 시라리아에 번호 우주 여행고 레사다 미로마 변하게 바래. 사람들은 민간 우주선이 우주 여행에서 무사히 돌아오기를 기대했다. 우리가 민간 우주선과 아가다 기세마고는 안에겐 소안에 변함에 우사고 현행게 바래. 또 변하게 미도아요. 네. 우주 여행 받고 아가다 기도하러 야매 우사고 현만로 야로. 재미자 되기요. 키티베리가 아가다에 더 입잖아요. 저 있잖아요. 하부에나 상바도 그시에. 서로랑 또 아니잖아. 우주 여행도 하잖아. 너 아가다 기네 또. NCG하고. 띠. 꽈비도 아이도. 또 딴다로 미야고. 또 트레이닝ပေးရသေးရပေါ့နော်အဲ့ဒီအချိန်ကာလဈေးဖိုးလိပါကောင်းပါတော့အဲ့ဒါကိုဈေးကြည့်ရတော့ 민간 우주선이 무사히 돌아오면서 안에겐선에 변화에는 우주 여행의 가능성이 더욱 높아졌다. 아가다 기의 편의지리가 보위로 명하게 바래. 민간 우주선이 돌아오지 않아 안차 우주 여행에 대한 우려의 목소리가 커졌다. 대부분 다니까 지말하게 바래. 아니에요. 자, 변하게, 변하게 우로 별려잖아. 무사 소리는 바래. 안에겐선에 변화해서 정답은 3번. 네. 드라마 진실 인기 효과 드라마 진실소의 나메지의 역시 나메지의 조 야란이네 원작 몰라 사이즈야 몰라ထုတ်တဲ့ 사오가 베스트셀러서 베스트셀러 넘버 1고 야시래. 드라마 진실이 인기를 얻으면서 원작이 판매량 2위를 차지했다. 나메지의 드라마 나메지의 막 몰라 사오가 막 영화 넘버 1고 야시게라. 이 베스트셀러에 반해주래 판매량 1위가 도와주래. 시청률 2위 되자, 1위가 되자, 지수노래가 넘버 1고 역시의 가마수인 몰라 톨로의 사이즈 안에 빠뜨릴 생활사물이 민말하게 말 아니에요. 양상리고 레고이잖아. 진실이 인기로 원작 작가의 모든 작품들의 판매율이 상승했다. 또 얘기를 사우리 거론가 영화리 때와게 말 아니에요. 싸우 진실소의 몰라 싸우, 원작이 인기 요소를 추가해. 몰라 싸우가 내매 집이에 남아 내매 지의 자원인고 탑방태 비어마 시청률 1위의 드라마가 되었다. 지쇼 나생의 레이 넘버 D의 드라마를 뽑혀나게 돼. 넘버 B하자요. 네. 넘버 D. 기습소아가 6대의 갑자기 기습으로 거의 6대의 모든 하도야 드물이마 촬영 가서요. 가리가 홍콩아 피해진의 마음을 나자래 출근기 용도하는 라마 정체 빅소리다. 폭우로 피해를 입은 촬영들이 넓으면서 사람들의 출근이 늦어졌다. 우리의 로스네 우사리가 능자라게 말해. 현비의 촬영 요리의 지수를 잡아 봐대요. 디마 가리가မြန်မာလူတွေရဲ့အလုပ်သွားတွေလမ်းဒီမှာရောက်ကြကုန်ပါပြီအဲကြောင့်မပါဘူး 지마도 모자가 액시덴트 가리 액시덴트가 잇따르면서 드라이브ဖြစ်လာရင်းနဲ့မှာအလုပ်သွားနေတဲ့လူတွေရဲ့곤란을 겪었다. အဆင်မပြေမှုတွေကြုံတွေ့ခဲ့ရပါတယ် 사고 저기서 빠오 가리 있잖아. 뭐에 때려서 몇 모리자. 갑자기 많이 쏟아진 비로 요리에지 냐지 유아라의 모리자. 가리가 피해진의 마음이네. 용도할 렌즈가 빼도하기래. 자동차에서 빼도하기. 엉금엉금하거나 피해진 마음이 줘야돼. 얘 마음이 알고. 피해진 마음이니까 빼다. 개소된 비에 드라이브의 모리마 대중교통 이용자가 한꺼번에 몰리면서 아미아바이 가리로 똥유래우사
transportation ကိုအသုံးပြုတဲ့သူတွေကတခါရင်းနဲ့စုပြုံလာရင်းနဲ့မှာ출근길이 가 혼잡해졌다ဆိုတာကရှုပ်ရှက်ခတ်လာခဲ့ပါတယ်정답은 3번နံပါတ်3ပဲရှိတော့တယ်ဒါက대중교통အသုံးပြုတဲ့သူကမပါဘူးเนาะသူနဲ့ပါရုပ်စာပဲရွေးချယ်ရမယ် online ခေါ်တယ် online ကနေပြီးတော့မဟုတ်တာလေခေါ်တယ်ဆိုတာကအလေးလေးလုပ်တယ် trade လုပ်တယ်ဆိုတဲ့အထိပဲเนาะလေးလေးကြတဲ့ဥစ္စာကစာကီဆိုတာကကြတော့လိမ်လည်မှုတွေ급증가မြင့်တက်နေပါတယ်ဂျမ်ဘူတေချဲမှာလို့ ਨੇ မိဟုတ်အစိုးရရဲ့ဥပဒေပြင်ဆင်မှုတွေကတော့မလုံလောက်ဘူးဖြစ်နေပါတယ်ဘူကျိုခါတာဆိုတဲ့အဓိပ္ပာယ်မလုံလောက်ဘူး충분하지 않다는ရှင်းပြတာပေါ့နော် online ကိုတဲ့စာကုတ်ကနေတော့ဒီမှာအစစ်ဒီလိမ်လည်မှုကိစ္စတွေကမြင်မာလာခဲ့ပေမဲ့အစိုးရဥပဒေတွေကတော့ပြင်ဆင်မှုတွေကတော့충분하지 않다တွေလွယ်လီပဲเนาะနံပါတ်1ရပြီမှာမလုံလောက်သေးပါဘူးဆိုတဲ့အခါနဲ့သူတစ်ချောင်းလုံးကိုပြန်ရှင်းပြထားတယ်မီနစ်သိပ်ပြောင်းလာတာမရှိဘူးเนาะဒါဆိုလို့ဒီတိုင်းပဲကိုလိုပြန်ထည့်ထားရေးမိဟုတ်ကိုလို့ပြောင်းတယ်충분하지 않다နဲ့ပြောင်းတယ်급증은 늘다နဲ့ပြောင်းတယ်အဲ့ရပဲအရှိရောက်ဆိုင်ထက်ဆိုင်တော့သူကအလွယ်ကူဆုံးပြောင်းထားတယ်လို့ပြောရမှာပေါ့နော်။နောက်ဥစ္စာတွေက거래 사기가 증가하다မှန်တော့မှန်တယ်정부가 대책을 수립하고 있다ဥပဒေတွေကိုစုဆောင်းနေတုန်းပဲရှိပါသေး수립하다 수집하다ပုံစံမျိုးပေါ့နော်대책은 큰 효과가 없었다အကျိုးအနေနဲ့မရှိခဲ့ပါဘူးတဲ့아니အကျိုးအနေနဲ့မရှိခဲ့မှန်တော့မှန်ပေမဲ့ဒါတားမြစ်ဖို့အတွက်ပြင်ဆင်ထားတဲ့ဥပဒေကိုပြောတာ아니에요သူဥပဒေကြီးကမြင်မာလာပေမဲ့ဥပဒေကမလုံလောက်ဘူးဖြစ်နေတယ်ပေါ့နော်충분하지 않다မိဟုတ်ဖြစ်နေရဲ့피해자들을 위해 자모가 대책을 마련해야겠다고 발표했다. 소야가 우브리 비행하면 소리 진행하게. 우브리야 치여시래. 다음에 애야가 물론 대부 편이야. 충분하지 않다. 소리잖아요. 또